ܐܚܘܢܘ̈ܬܝ ܝܠܘܦ̈ܐ ܚܒܝܒ̈ܐ، ܒܚܙܝܐ ܝܘܢ ܚܕܐ ܓܗܐ ܐܚܪܬܐ ܬܦܝܩ ܠܝ ܒܝܘܟܘܢ ܓܘ ܡܠܘܐܐ ܚܕܬܐ ܡܢ ܟܬܒܐ ܕܡܢܝܘܬܐ، ܣܕܪܐ ܫܬܝܬܝܐ. ܡܠܘܐܢ ܩܐ ܕܐܗܐ ܕܪܫܐ ܝܠܗ ܡܨܝܢܘܬܐ ܕܦܠܝܓܘܬܐ ܘܫܪܝܬܐ ܩܕܡܝܬܐ، ܦܐܬܐ ܕ72. ܡܘܕܝ ܒܝܠܦܚ ܓܘ ܕܐܗܐ ܡܠܘܐܐ؟ ܒܐܡܪܐ ܝܠܗ ܕܐܟܝ ܦܪܫܬ ܠܡܢܝܢܐ ܕܩܒܠ ܦܠܝܓܘܬܐ ܥܠ ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܬܡܢܝܐ، ܬܫܥܐ، 10. ܡܢ 2 ܗܠ 10، ܕܐܟܝ ܦܪܫܚ ܠܗ ܐܢ ܡܢܝܢ̈ܐ ܕܩܒܠܝ ܦܠܝܓܘܬܐ ܥܠܝܗܝ. ܚܫܚܬܐ ܚܕܬܐ ܕܐܝܬܠܢ، ܝܠܗ ܫܪܝܐ ܩܕܡܝܐ. ܫܪܝܐ ܩܕܡܝܐ. ܠܐܟܐ ܒܐܡܪܐ ܝܠܗ ܕܟܘܪ ܩܒܠ ܡܢܝܢܐ ܡܐ ܕܗܘܐ ܦܠܝܓܘܬܐ ܥܠ ܡܢܝܢܐ ܐܚܪܢܐ ܐܢ ܗܘܐ ܦܝܫܢܐ ܓܘ ܥܡܠܝܬܐ ܕܦܠܝܓܘܬܐ 0. ܝܥܢܝ ܝܠܗ ܐܘܐ ܝܠܗ شرط ܕܩܒܠܬܐ ܕܡܢܝܢܐ ܠܦܠܝܓܘܬܐ. لازم ܐܝܓܗ ܕܝܗܒܬ ܕܦܠܚ ܦܝܫܢܐ ܗܘܐ 0. ܐܝ ܥܕܢܐ ܒܐܡܪܚ ܐܘܐ ܡܢܝܢܐ ܩܒܠ ܦܠܝܓܘܬܐ ܕܝܗ؟ ܫܒܘܩ ܐܡܪܚ 12. 12. 12 ܩܒܠܐ ܦܠܝܓܘܬܐ ܠܬܪܝ. ܣܒܒ ܐܫܬܐ ܦܝܫܢܐ ܦܝܫܐ ܝܠܗ 0، ܠܝܬ ܦܝܫܢܐ. 12 ܩܒܠܐ ܦܠܝܓܘܬܐ ܠܬܠܬܐ، ܫܘܐ ܐܪܒܥܐ، ܦܝܫܢܐ ܝܠܗ 0. 12 ܦܠܚ ܚܡܫܐ ܝܠܗ ܬܪܝ، ܬܪܝ ܒܬ ܚܡܫܐ 10، ܦܝܫܢܐ ܬܪܝ. ܠܐܟܐ ܐܝܐ 12 ܠܐ ܩܒܠܐ ܠܚܡܫܐ. ܐܘܐ ܝܠܗ ܡܠܘܐܐ ܕܝܢ، ܡܨܝܢܘܬܐ ܦܠܝܓܘܬܐ. ܝܥܢܝ ܡܢܝܢܐ ܕܡܨܐ ܕܝܥܒܕܚ ܠܗ ܦܠܚ، ܒܣ ܒܫܪܛ ܕܠܐ ܗܘܬ ܦܝܫܢܐ، ܕܠܐ ܗܘܬ ܦܝܫܢܐ. ܝܥܢܝ ܠܐ ܫܒܩܚ ܦܝܫܢܐ ܓܘ ܦܠܛܐ. ܐܝܓܗ ܕܝܗ ܒܐܬܚ ܫܩܠܚ ܐܢ ܡܢܝܢ̈ܐ ܕܩܒܠܝ ܦܠܝܓܘܬܐ ܡܢ 2 ܗܠ 10، ܒܣ ܡܢܝܢܐ ܕܫܒܥܐ ܠܐ ܓܘܝܗܝ، ܡܫܪܚ ܡܢ ܬܪܝ. ܘܝܠܘܦ̈ܢ ܚܒܝܒ̈ܐ، ܐܘܐ ܡܠܘܐܐ ܝܠܗ ܪܒܐ ܐܢܢܩܝܐ ܩܐ ܝܠܦܬܐ، ܣܒܒ ܡܠܘܐܐ ܕܝܢ ܐܬܝܐ ܒܬܪ ܡܢ ܕܐܘܐ، ܐܝܢܐ ܟܠܝܗܝ ܐܣܝܪ̈ܐ ܒܡܨܝܢܘܬܐ ܕܦܠܝܓܘܬܐ. ܡܠܘܐܐ ܕܝܢ ܐܬܝܐ ܒܬܪ ܕܐܘܐ ܡܠܘܐܐ، ܐܝܢܐ ܟܠܝܗܝ ܐܣܝܪ̈ܐ ܒܡܨܝܢܘܬܐ ܕܦܠܝܓܘܬܐ. ܐܢ ܕܝܢܐ ܥܒܘܕ̈ܐ، ܐܢ ܕܝܢܐ ܥܦܝܦ̈ܐ، ܐܢ ܕܝܢܐ ܟܢܫ̈ܐ ܕܬܘܪ̈ܐ، ܒܘܨܪ̈ܐ ܕܬܘܪ̈ܐ، ܟܠܝܗܝ ܒܣܢܩܬ ܠܐܗܐ ܡܠܘܐܐ ܕܡܨܝܢܘܬܐ ܕܦܠܝܓܘܬܐ. ܗܘܝܬ ܡܢ ܡܢܝ ܘܕܪܬ ܒܠܐ، ܡܫܪܚ ܡܢ ܬܪܝ ܩܒܠ ܡܢܝܢܐ ܦܠܝܓܘܬܐ ܥܠ. ܡܫܪܚ ܬܪܝ. ܕܐܟܝ ܒܝܕܥܚ ܡܢܝܢܐ ܩܒܠ ܦܠܝܓܘܬܐ ܥܠ ܬܪܝ؟ ܕܐܟܝ ܒܝܕܥܢ ܐܘܐ ܡܢܝܢܐ ܩܒܠ ܦܠܝܓܘܬܐ ܥܠ ܬܪܝ؟ ܒܐܡܪܐ ܝܠܗ ܐܢ ܗܘܐ ܪܩܡܐ ܚܕܢܝܐ ܙܘܓܢܝܐ. ܐܢ ܗܘܐ ܪܩܡܐ ܕܚܕܢܝܐ ܙܘܓܢܝܐ. ܐܝܐ ܒܣ ܬܪܝ. ܡܨܐ ܩܒܠ ܡܢܝܢܐ ܦܠܝܓܘܬܐ ܥܠ ܬܪܝ. ܙܘܓܢ ܐܝܢܝ ܝܢܐ؟ 0، 2، 4، 6، 8. ܐܢܝ ܝܢܐ ܡܢܝܢ̈ܐ ܙܘܓܢܝ̈ܐ، 0، 2، 4، 6، 8. ܐܢ ܗܘܝܬ ܠܢ ܐܟܐ ܩܒܠ ܦܠܝܓܘܬܐ، ܐܟܐ ܠܐ ܩܒܠ. ܒܚܕܝ ܠܗ ܐܘܐ ܡܢܝܢܐ، 11,994. ܠܐ ܢܫܘܬܘܢ، ܡܢܝܢ̈ܐ ܙܘܓܢܝ̈ܐ ܝܢܐ 0، 2، 4، 6، 8. ܒܣ ܐܢ ܚܙܐ ܠܝ ܚܕ ܡܢܝܢܐ ܓܘܪܐ، ܚܕ ܡܢܝܢܐ ܓܘܪܐ، ܡܚܕܝ ܠܗ 11,994. ܐܘܐ ܕܐܟܝ ܒܝܕܥܢ ܝܠܗ ܡܢܝܢܐ ܙܘܓܢܝܐ ܝܢ ܦܪܕܢܝܐ؟ ܕܐܟܝ ܒܝܕܥܢ ܝܠܗ ܡܢܝܢܐ ܙܘܓܢܝܐ ܝܢ ܦܪܕܢܝܐ؟ ܝܐܙܠܢ ܠܒܝܬܐ ܕܚܕܢܝ̈ܐ. ܝܐܙܠܢ ܠܒܝܬܐ ܕܚܕܢܝ̈ܐ. ܒܝܬܐ ܕܚܕܢܝ̈ܐ. ܒܝܬܐ ܕܚܕܢܝ̈ܐ ܝܠܗ 4، ܘ4 ܝܠܗ ܡܢ ܡܢܝܢ̈ܐ ܙܘܓܢܝ̈ܐ. ܟܠ ܡܢܝܢܐ ܦܐܫ ܙܘܓܢܝܐ. ܟܠ ܡܢܝܢܐ ܦܐܫ ܙܘܓܢܝܐ. ܐܢ ܗܘܝܬ ܠܝ ܚܕ ܡܢܝܢܐ ܐܚܪܢܐ، ܝܐܙܠܢ ܠܒܝܬܐ ܕܚܕܢܝ̈ܐ. ܠܐܟܐ ܝܠܗ 9، 9 ܝܠܗ ܦܪܕܢܝܐ. ܟܠ ܡܢܝܢܐ ܦܐܫ ܦܪܕܢܝܐ. ܐܘܐ ܠܐ ܩܒܠ ܥܠ 2، ܠܐ ܩܒܠ ܥܠ 2، ܠܐ ܩܒܠ ܦܠܝܓܘܬܐ ܥܠ 2. ܐܝܬܠܢ 11,994 ܒܩܒܠ، ܐܝܬܠܢ 2,175، ܠܐ ܩܒܠ ܣܒܒ 5 ܝܠܗ ܦܪܕܢܝܐ. ܝܐܙܠܢ ܠ3. 3 ܐܢ ܗܘܐ ܟܘܢܫܐ ܕܪܩܡܐ ܩܒܠܢܐ ܕܦܠܝܓܘܬܐ ܥܠ 3. ܝܥܢܝ ܕܐܟܝ ܟܘܢܫܐ ܕܪܩܡܐ؟ ܐܝܬܠܢ 24، ܐܘܐ ܒܩܒܠ، ܐܘܐ 6، 3، 1. ܚܙܚ ܐܘܐ ܡܢܝܢܐ ܐܚܪܢܐ ܩܒܠ ܐܢ ܠܐ. ܕܝܐ ܦܚܠܬܐ ܠܐܟܐ ܐܝܬܠܢ. ܦܚܠܬܐ، 216. ܘܐܟܐ ܐܝܬܠܢ 79. ܕܝܐ ܐܬܢ. 3، ܐܢ ܗܘܐ ܟܘܢܫܐ ܕܪܩܡܐ ܩܒܠܢܐ ܦܠܝܓܘܬܐ ܥܠ 3. ܝܥܢܝ ܕܐܟܝ ܟܘܢܫܐ ܕܪܩܡܐ؟ ܝܐܬܢ ܠܐܟܐ ܐܝܬܠܝ 216. 216. ܐܝܐ ܒܣ ܩܐ 3، ܩܢܘܢܐ ܕܦܠܝܓܘܬܐ ܥܠ 3. ܒܐܡܪܢ 6 ܝܬܝܪ 1 ܝܬܝܪ 2. 6 ܝܬܝܪ 1 ܝܬܝܪ 2 ܫܘܐ 9. ܟܘܢܫܐ ܕܪܩܡܐ ܦܠܛ ܠܗ 9، ܘ9 ܦܠܚ 3 ܫܘܐ 3، ܦܝܫܢܐ ܨܝܦܪ، ܝܥܢܝ ܒܩܒܠܐ ܦܠܝܓܘܬܐ، ܝܥܢܝ ܐܘܐ ܡܢܝܢܐ ܒܩܒܠ ܦܠܝܓܘܬܐ ܥܠ ܬܠܬܐ ܕܠܐ ܦܝܫܢܐ. ܐܘܐ ܡܢܝܢܐ ܒܩܒܠ ܦܠܝܓܘܬܐ ܥܠ ܬܠܬܐ ܕܠܐ ܦܝܫܢܐ. ܚܙܢ ܐܘܐ ܐܚܪܢܐ، 79. 79. 9، 2، 7، 7، 16. 16 ܡܐܟ ܝܕܥܚ ܠܐ ܩܒܠܐ ܦܠܝܓܘܬܐ ܥܠ ܬܠܬܐ. ܐܦܢ ܝܥܒܕܬ 6 ܝܬܝܪ 1 ܦܝܫܐ 7. ܠܐ ܡܨܬ ܝܥܒܕܬ ܦܠܚ ܥܠ ܬܠܬܐ. ܠܐ ܡܨܬ ܝܥܒܕܬ ܦܠܚ ܥܠ ܬܠܬܐ، ܣܒܒ ܗܘܬ ܠܢ ܦܝܫܢܐ، ܐܘܐ ܠܐ ܩܒܠ. ܚܕܐ ܓܗܐ ܐܚܪܬܐ ܒܬܢܢ، ܐܢ ܗܘܐ ܟܘܢܫܐ ܕܪܩܡܐ ܩܒܠܢܐ ܦܠܝܓܘܬܐ ܥܠ ܬܠܬܐ، ܝܥܒܕܬ ܝܬܝܪ، ܦܠܛ ܚܕ ܡܢܝܢܐ ܩܒܠ ܦܠܝܓܘܬܐ ܥܠ ܬܠܬܐ، ܐܘܐ ܡܢܝܢܐ ܟܠܗ ܒܩܒܠ ܦܠܝܓܘܬܐ ܥܠ ܬܠܬܐ. ܐܝܬܠܢ 4. 4 ܡܘ ܝܠܗ ܒܐܡܪܐ ܠܢ؟ ܐܢ ܗܘܐ، ܐܢ ܗܘܐ ܪܩܡܐ ܕܚܕܢܝܐ ܘܥܣܝܪܝܐ. ܡܢܝܢܐ ܩܒܠܢܐ ܥܠ 4. 10024، ܠܐܟܐ 621. ܝܠܘܦܢ ܚܒܝܒ̈ܐ، ܚܙܘ ܕ4 ܡܘ ܝܠܗ ܒܐܡܪܐ. ܕ4 ܒܐܡܪܐ ܝܠܗ، ܐܢ ܗܘܐ ܪܩܡܐ ܕܚܕܢܝܐ ܘܥܣܝܪܝܐ ܡܢܝܢܐ ܩܒܠܢܐ ܥܠ 4. ܡܢܝܢܐ ܕܚܕܢܝܐ ܘܥܣܝܪܝܐ ܡܚܕܕܐ، ܗܐ. 24 ܩܒܠܐ ܦܠܝܓܘܬܐ ܠ4، ܗܐ ܩܒܠܐ. 24 ܦܠܚ 4 ܫܘܐ 6. ܠܝܬܠܢ ܦܝܫܢܐ، ܝܥܢܝ ܐܘܐ ܡܢܝܢܐ ܩܒܠ ܠܗ. ܝܬܚ ܠܗܘ ܐܚܪܢܐ، 21. 21 ܦܠܚ 4 ܫܘܐ 5، 5 ܒܬ 4 20، ܦܝܫܢܐ 1. ܠܐܟܐ ܙܝܕ ܠܗ، ܝܥܢܝ 621 ܠܐ ܡܨܢ ܝܥܒܕܢ ܠܗ ܦܠܚ 4، ܝܠܗ ܓܠܛܐ. ܠܐ ܢܫܘܬܘܢ، ܕ4 ܒܐܡܪܐ ܝܠܗ، ܪܩܡܐ ܕܚܕܢܝܐ ܘܥܣܝܪܝܐ ܡܢܝܢܐ ܩܒܠ ܦܠܝܓܘܬܐ ܥܠ 4 ܡܚܕܕܐ، 24. ܠܐܟܐ 21 ܠܐ ܩܒܠܐ. ܐܙܠܢ ܠܕ5. ܕ5، ܐܢ ܗܘܐ ܪܩܡܐ ܕܚܕܢܝܐ ܨܝܦܪ ܐܘ 5. ܐܢ ܗܘܐ ܪܩܡܐ ܕܚܕܢܝܐ ܨܝܦܪ ܐܘ 5، ܐܝܐ ܒܣ ܓܘ 5 ܩܒܠ ܦܠܝܓܘܬܐ. ܕ5، 15195. ܠܐܟܐ ܐܝܬܠܢ 10. ܡܐܟ ܕܚܙܝܐ ܠܐܟܐ ܪܩܡܐ ܕܚܕܢܝܐ ܝܠܗ 5، 15195. ܠܐܟܐ ܪܩܡܐ ܕܚܕܢܝܐ ܦܠܚ 5 ܩܒܠ. ܣܒܒ ܪܩܡܐ ܕܚܕܢܝܐ ܝܠܗ 5. ܐܘ ܨܝܦܪ، ܝܥܢܝ ܐܦܢ ܗܘܐ ܨܝܦܪ. 15190. ܦܠܚ 5 ܩܒܠ. ܒܣ ܨܝܦܪ ܝܢ 5. ܐܝܬܠܢ 17، 10007، ܠܐܟܐ ܒܐܡܪܚ ܠܐ ܩܒܠ ܠܚܡܫܐ. ܠܐ ܩܒܠ ܠܚܡܫܐ، ܣܒܒ ܚܕܢܝܐ ܕܝܗ ܝܠܗ ܫܒܥܐ. ܐܡܝܪܢ ܫܪܛ ܝܠܗ ܕܩܒܠ ܦܠܝܓܘܬܐ ܥܠ ܚܡܫܐ ܗܘܐ ܪܩܡܐ ܕܚܕܢܝܐ 0 ܐܘ 5. ܝܐܙܚ ܠܐܫܬܐ. ܐܫܬܐ، ܐܢ ܗܘܐ ܩܒܠܢܐ ܥܠ ܬܪܝ ܘܥܠ ܬܠܬܐ. ܚܙܘ ܕܐܫܬܐ ܕܐܟܝ ܝܠܗ ܝܠܘܦܢ ܚܒܝܒ̈ܐ. ܕܐܫܬܐ ܒܐܡܪܐ ܝܠܗ، ܐܢ ܒܥܝܬ ܝܕܥܬ ܡܢܝܢܐ ܩܒܠ ܦܠܝܓܘܬܐ ܥܠ ܐܫܬܐ، ܠܙܡ ܩܒܠ ܥܠ ܬܪܝ ܘܥܠ ܬܠܬܐ. ܘܕܠܐ ܩܒܠ ܝܠܗ 44. ܝܥܢܝ ܠܙܡ ܩܒܠ ܥܠ ܬܪܝ ܘܩܒܠ ܥܠ ܬܠܬܐ ܡܚܕܕܐ. ܝܠܗ ܒܩܒܠ ܥܠ ܐܫܬܐ. ܩܒܠ ܥܠ ܬܪܝ ܘܩܒܠ ܥܠ ܬܠܬܐ، ܝܠܗ ܒܩܒܠ ܥܠ ܐܫܬܐ. ܚܙܚ ܐܘܐ ܡܢܝܢܐ، 1332 ܒܩܒܠ ܥܠ ܬܪܝ، 1332. ܐܟܐ ܬܪܝ ܒܐܡܪܐ ܝܠܗ ܐܢ ܗܘܐ ܒܝܬܐ ܕܚܕܢܝܐ 0، ܬܪܝ ܝܠܗ ܙܘܓܢܝܐ، ܐܘܐ ܩܒܠ ܠܗ ܠܬܪܝ. ܚܙܚ ܩܒܠ ܠܬܠܬܐ، ܬܪܝ ܘܬܠܬܐ ܚܡܫܐ، ܘܬܠܬܐ ܬܡܢܝܐ، ܘܚܕ ܬܫܥܐ، ܩܒܠ ܥܠ ܬܠܬܐ. ܦܝܫܐ ܬܠܬܐ. ܝܥܢܝ ܠܐܟܐ ܩܒܠ ܠܗ ܠܬܪܝ، ܩܒܠ ܠܗ ܠܬܠܬܐ، ܩܒܠ ܐܦ ܠܐܫܬܐ. ما دام ܩܒܠ ܠܗ ܠܬܪܝ ܘܩܒܠ ܠܗ ܠܬܠܬܐ، ܐܦ ܠܐܫܬܐ ܝܠܗ ܩܒܠܢܐ. ܐܢ ܐܬܚ ܠ44، 44 ܩܒܠ ܦܠܝܓܘܬܐ ܥܠ ܬܪܝ، ܒܣ 44 ܥܠ ܬܠܬܐ ܠܐ ܩܒܠ. ܣܒܒ ܐܪܒܥܐ ܘܐܪܒܥܐ ܦܝܫܝ ܬܡܢܝܐ، ܠܐ ܩܒܠܐ ܦܠܝܓܘܬܐ. ܡܢ ܗܕܟ ܫܪܛ ܝܠܗ ܠܙܡ ܠܬܪܬܢܝ ܩܒܠ، ܥܠ ܬܪܝ، ܥܠ ܬܠܬܐ ܙܐ. ܝܐܙܚ ܥܠ ܬܡܢܝܐ. ܐܢ ܗܘܐ ܪܩܡܐ ܕܚܕܢܝܐ ܘܥܣܝܪܝܐ ܘܐܡܝܐ، ܩܒܠ ܥܠ ܬܡܢܝܐ. ܬܡܢܝܐ ܒܐܡܪܐ ܝܠܗ ܠܙܡ ܪܩܡܐ ܕܚܕܢܝܐ ܘܥܣܝܪܝܐ ܘܐܡܝܐ ܩܒܠ ܥܠ ܬܡܢܝܐ. ܡܚܕܝ ܠܗ ܐܘܐ ܡܢܝܢܐ، 5336. ܪܩܡܐ ܕܚܕܢܝܐ ܘܥܣܝܪܝܐ ܘܐܡܝܐ، ܚܕܢܝܐ ܘܥܣܝܪܝܐ ܘܐܡܝܐ، ܬܠܬܢܝ ܡܚܕܕܐ. ܐܢ ܩܒܠ ܠܗ ܥܠ ܬܡܢܝܐ، ܟܠ ܡܢܝܢܐ ܩܒܠ. ܘܐܢ ܠܐ، ܐܠܐ ܗܘܐ ܠܐ ܩܒܠ. 3180. ܡܚܕܝ ܠܗ ܐܘܐ ܠܐ ܩܒܠ. ܚܕܢܝܐ، ܥܣܝܪܝܐ ܘܐܡܝܐ ܩܒܠ ܦܠܝܓܘܬܐ ܥܠ ܬܡܢܝܐ. ܒܝܐܙܚ ܠܬܫܥܐ. ܐܢ ܗܘܐ ܟܘܢܫܐ ܕܪܩܡܐ ܩܒܠܢܐ ܥܠ ܬܫܥܐ. ܗܪ ܡܚܕܐ ܬܠܬܐ، ܐܦ ܬܫܥܐ ܝܠܗ ܡܚܕܐ ܬܠܬܐ، ܚܙܚ ܟܘܢܫܐ ܕܪܩܡܐ ܩܒܠ ܥܠ ܬܫܥܐ، ܐܠܐ ܡܚܕ ܐܝܬܠܢ 144، ܐܟܐ ܐܝܬܠܢ 33. 144 ܐܢ ܝܥܒܕܢ ܝܬܪ، ܐܪܒܥܐ ܝܬܪ ܐܪܒܥܐ ܝܬܪ ܚܕ ܦܝܫܐ ܠܝ ܬܫܥܐ، ܘܬܫܥܐ ܦܠܚ ܬܫܥܐ ܫܘܐ ܚܕ. ܟܘܢܫܐ ܕܪܩܡܐ ܩܒܠܢܐ ܦܠܝܓܘܬܐ ܥܠ 9، ܒܥܒܕܢ ܠܗ ܝܬܝܪ، ܦܠܛ ܠܗ 9، ܩܒܠܢܐ ܝܠܗ. 33 ܐܢ ܥܒܕܢ ܠܗ ܝܬܝܪ، 3 ܝܬܝܪ 3، ܦܠܛܐ ܝܠܗ 6. 6 ܠܐ ܩܒܠܐ ܦܠܝܚܘܬܐ ܥܠ 9. ܐܕܝܐ ܐܝܬܠܝ ܪܩܡܐ ܐܚܪܝܐ ܝܠܗ 10. 10. ܒܐܡܪܐ ܝܠܗ 10 ܐܢ ܗܘܐ ܪܩܡܐ ܕܚܕܢܝܐ ܨܝܦܪ. ܝܥܢܝ ܟܠ ܪܩܡ ܕܗܘܐ ܚܕܢܝܐ ܕܝܗ ܨܝܦܪ، ܝܠܗ ܩܒܠܢܐ ܦܠܝܚܘܬܐ ܠ10، ܘܐܢܝ ܡܢܝܢ̈ܐ ܝܐܡܪܚ ܠܗܝ ܥܦܝܦܐ ܕ10. ܥܦܝܦܐ ܕ10. ܝܥܢܝ ܕܘܩ، 10، 20، 30، 40، 50، 60، 70، ܡܙܝܕܚ 10، 10. ܐܢܝ ܟܠܗ ܝܐܡܪܚ ܠܗ ܥܦܝܦܐ ܕ10. ܐܢܝ ܟܠܗ ܒܩܒܠܝ ܦܠܝܚܘܬܐ ܥܠ 10. ܐܢ ܗܘܐ ܪܩܡܐ ܕܚܕܢܝܐ ܨܝܦܪ. ܒܣ ܐܢ ܗܘܐ ܪܩܡܐ ܕܚܕܢܝܐ ܨܝܦܪ، ܡܨܚ ܝܐܡܪܚ ܐܝ ܥܕܢܐ ܐܘܐ ܡܢܝܢܐ ܩܒܠ ܦܠܝܚܘܬܐ ܥܠ 10. 2790. ܡܚܕܘܬܘܢ ܚܙܝܐ ܪܩܡܐ ܕܚܕܢܝܐ ܠܐܟܐ ܝܠܗ ܨܝܦܪ، ܘܐܝܬܠܢ 9325. ܐܘܐ ܠܐ ܩܒܠ. ܪܩܡܐ ܕܚܕܢܝܐ ܠܙܡ ܗܘܐ ܨܝܦܪ. ܐܢܝ ܒܚܙܝܬܘܢ ܠܗ ܓܘ ܦܬܐ ܕ72 ܝܠܘܦܢ ܚܒܝܒ̈ܐ. ܘܐܢܝ ܩܢܘܢ̈ܐ ܝܢܐ ܪܒܐ ܪܒܐ ܐܢܢܩܝ̈ܐ، ܡܐܟ ܕܐܡܝܪܝ ܩܐܠܘܟܘܢ، ܩܐ ܡܠܘܐܐ ܕܝܢܐ ܐܬܝܐ، ܡܠܘܐܐ ܕܝܢܐ ܐܬܝܐ ܝܢܐ ܪܒܐ ܪܒܐ ܐܢܢܩܝ̈ܐ. ܣܒܒ ܠܐ ܡܨܬ ܚܝܠܬ، ܠܐ ܡܨܬ ܫܪܬ ܫܘ ܫܘܐܠܐ، ܐܢ ܐܢܝ ܩܢܘܢ̈ܐ ܟܠܗ ܠܐ ܗܘܬ ܕܝܠܗ. ܒܥܝܐ ܝܠܗ ܝܠܦܬܐ ܟܠܝܗܝ. ܐܕܝܐ ܒܐܙܚ ܠܚܕܟܡܐ ܛܘܦܣ̈ܐ ܒܬܪ ܫܝܦܢܐ ܝܐ، ܡܐܟ ܕܐܡܝܪܝ ܩܐܠܘܟܘܢ، ܝܠܗ ܓܘ ܦܬܐ ܕ72، ܦܬܐ ܕ72، ܐܢܝ ܝܢܐ ܩܐ ܝܠܦܬܐ، ܐܢܝ ܝܢܐ ܟܠܝܗܝ ܩܐ ܝܠܦܬܐ. ܐܕܝܐ ܐܝܬܠܢ ܫܪܝܐ ܩܕܡܝܬܐ، ܫܪܝܐ ܩܕܡܝܬܐ ܕܐܟܝ ܗܘܝܐ؟ ܟܬܘ ܠܫܪܝܐ ܩܕܡܝܬܐ. ܠܡܢܝܢܐ 104. ܝܠܘܦܢ ܚܒܝܒ̈ܐ، ܫܪܝܐ ܩܕܡܝܬܐ ܝܠܗ ܦܠܝܓܘܬܐ. ܝܠܗ ܦܠܝܓܘܬܐ. ܩܡܘܕܝ ܐܡܪܝ ܠܗ ܩܕܡܝܬܐ؟ ܣܒܒ ܡܦܠܛܚ ܡܢ ܕܝܗ ܡܢܝܢ̈ܐ ܩܕܡܝ̈ܐ. ܡܢܝܢ̈ܐ ܩܕܡܝ̈ܐ. ܩܕܡܝܐ ܐܝܬܠܢ ܐܝܐ ܐܘܪܚܐ. ܝܠܗ ܐܘܪܚܐ ܕܦܠܚ. ܒܝܬܢ ܐܘܐ ܡܢܝܢܐ ܫܪܢ ܠܗ ܡܚܕܕܐ. ܐܝܓܗ ܕܝܠܗ ܒܐܡܪܐ ܫܪܝܐ ܩܕܡܝܬܐ، ܡܢܝܢܐ ܫܪܢ ܠܗ ܡܚܕܕܐ. 104 ܒܥܒܕܢ ܠܗ ܦܠܚ. ܦܠܚ ܟܡܐ؟ ܡܫܪܢ ܡܢ ܡܢܝܢܐ ܩܕܡܝܐ. ܡܢܝܢܐ ܩܕܡܝܐ ܒܐܡܪܢ ܦܠܚ ܬܪܝ. ܩܒܠ ܦܠܝܓܘܬܐ ܠܬܪܝ؟ ܗܐ. ܕܪܚ ܠܗܘ ܡܠܘܐܐ، ܩܡ ܫܪܚܢ ܗܘܐ ܠܗ ܩܕܡ ܥܕܢܐ، ܡܨܝܢܘܬܐ ܕܦܠܝܓܘܬܐ، ܩܒܠ ܡܢܝܢܐ ܦܠܝܓܘܬܐ ܥܠ ܬܪܝ، ܐܢ ܗܘܐ ܡܢܝܢܐ ܙܘܓܢܝܐ. ܘܐܘܐ ܝܠܗ ܙܘܓܢܝܐ، ܣܒܒ ܐܪܒܥܐ ܝܠܗ ܙܘܓܢܝܐ، ܪܩܡܐ ܕܚܕܢܝܐ، ܦܠܛܐ ܠܝ 52. ܦܠܓܐ ܕ104 ܝܠܗ 52. ܡܓܪܒܢ، ܡܨܢ ܝܗܒܢ ܠܗ ܦܠܚ ܬܪܝ؟ ܗܐ، ܡܨܢ، ܣܒܒ ܬܪܝ ܝܠܗ ܙܘܓܢܝܐ. ܒܐܡܪܢ 52 ܦܠܚ ܬܪܝ، ܟܡܐ؟ 50 ܦܠܚ ܬܪܝ، 25. ܘܬܪܝ ܦܠܚ ܬܪܝ، ܚܕ، ܦܝܫܐ 26. 26. ܠܐܟܐ ܚܕܐ ܓܗܐ ܐܚܪܬܐ ܦܠܚ ܬܪܝ. ܦܠܚ ܬܪܝ. 26 ܦܠܚ ܬܪܝ ܝܠܗ 13. ܠܐܟܐ 13 ܝܠܘܦܢ ܚܒܝܒ̈ܐ، 13 ܝܠܗ ܡܢܝܢܐ ܩܕܡܝܐ. ܝܥܢܝ ܠܝܬ ܠܗ ܚܕ ܥܒܕ ܐܚܪܢܐ ܫܒܘܩ ܡܢ 13 ܩܒܠ ܦܠܝܓܘܬܐ ܥܠ ܓܢܗ ܕܝܗ ܒܠܚܘܕ. ܝܥܢܝ 13 ܦܝܫܐ ܥܠ 13 ܘܫܘܐ ܚܕ. ܐܝܐ ܝܠܗ ܫܪܝܬܐ ܩܕܡܝܬܐ. ܡܚܕܘܬܘܢ ܚܙܝܐ ܠܐܟܐ ܒܣ ܐܝܬ ܡܢܝܢ̈ܐ ܩܕܡܝ̈ܐ. ܐܢ ܡܢܝܢ̈ܐ ܕܐܝܬ ܠܗܝ ܚܕ ܥܒܕܐ ܒܠܚܘܕ. ܬܪܝ ܘܚܕ ܒܣ. 13 ܝܠܗ 13 ܒܝܬ ܚܕ، 13. ܘܦܝܫܐ ܠܢ ܬܪܝ ܒܝܬ ܬܪܝ ܒܝܬ ܬܪܝ ܒܝܬ 13. ܝܢ ܚܕܐ ܐܘܪܚܐ ܐܚܪܬܐ، ܬܪܝ ܐܣܐ ܬܠܬܐ ܒܝܬ 13. ܐܝܐ ܝܠܗ ܫܪܝܬܐ ܩܕܡܝܬܐ. ܗܪ ܗܘ ܡܢܝܢܐ ܐܝܬܠܢ، ܝܐܡܪܝ ܠܗ ܨܘܪܬܐ ܕܐܝܠܢܐ. ܨܘܪܬܐ ܕܐܝܠܢܐ ܕܐܟܝ ܝܠܗ؟ 104، ܗܪ ܗܘ ܡܢܕܝ ܝܠܗ، ܝܥܒܕܢܗ ܦܠܚ ܬܪܝ. ܐܟܐ 52. ܐܝܐ ܬܪܝ ܦܪܩ ܠܝ ܡܢܗ. ܦܠܚ ܬܪܝ، ܦܠܛܐ ܠܝ 26. 26 ܦܠܚ ܬܪܝ ܝܠܗ 13، ܦܚܠܬܐ، ܬܪܝ ܒܝܬ 13. 26 ܬܪܝ ܒܝܬ 13 ܦܪܩ ܠܗ. ܗܠ ܠܐܟܐ ܦܪܩ ܠܗ، ܦܝܫܐ ܝܠܗ ܬܪܝ ܒܝܬ ܬܪܝ ܒܝܬ ܬܪܝ 13، ܬܪܝ ܒܝܬ ܬܪܝ 13، 26، 26 ܒܝܬ ܬܪܝ 52، 52 ܒܝܬ ܬܪܝ 104. ܐܝܐ ܝܐܡܪܝ ܠܗ ܨܘܪܬܐ ܕܐܝܠܢܐ. ܐܝܐ ܫܪܝܬܐ ܩܕܡܝܬܐ ܒܐܘܪܚܐ ܕܦܠܚܬܐ، ܦܠܛ ܠܗܝ ܬܪܝ ܒܝܬ ܬܪܝ ܒܝܬ ܬܪܝ ܒܝܬ 13. ܗܪ ܗܘ ܡܢܕܝ ܦܠܛܐ ܡܐܟ ܕܐܡܝܪܝ ܩܐܠܘܟܘܢ، ܘܫܘܐ ܬܪܝ ܐܣܐ ܬܠܬܐ ܒܝܬ 13. ܘܗܠ ܠܐܟܐ ܝܠܘܦܢ ܚܒܝܒ̈ܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܡܠܘܐܐ. ܗܘܝܬܘܢ ܒܣܝܡ̈ܐ ܪܒܐ.